ବୟସୀ, ଆରେ 16 ବୟସୀ ମୁଇଁ ଗଜରା କସି, ହି ଝାଲମଲ ମଲ କାନର ଝୁମୁକା। ହି ମୁଇଁ ତ ଲାଲ ପାନ ବିବି, ହି ମୁଇଁ ତ ଲାଲ ପାନ ବିବି, କିଏ ହେବ ମୋର ଚୁଡ଼ିଆ ଟୋକା? 16 ବୟସୀ ମୁଇଁ ଗଜରା କସି, 16 ବୟସୀ ମୁଇଁ ଗଜରା କସି, ଝାଲମଲ ମଲ କାନର ଝୁମୁକା। ମୁଇଁ ତ ଲାଲ ପାନ ବିବି, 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 ବିବି। ମୁଇଁ ତ ଲାଲ ପାନ ବିବି, କିଏ ହେବ ମୋର ଚୁଡ଼ିଆ ଟୋକା? ମୁଇଁ ତ ଲାଲ ପାନ ବିବି, କିଏ ହେବ ମୋର, କିଏ ହେବ ମୋର ଚୁଡ଼ିଆ ଟୋକା? 16 ବୟସୀ ମୁଇଁ ଗଜରା କସି, 16 ବୟସୀ ମୁଇଁ ଗଜରା କସି, ଝାଲମଲ ମଲ କାନର ଝୁମୁକା। ମୁଇଁ ତ ଲାଲ ପାନ ବିବି, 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 ବିବି। ମୁଇଁ ତ ଲାଲ ପାନ ବିବି, କିଏ ହେବ ମୋର ଚୁଡ଼ିଆ ଟୋକା? ମୁଇଁ ତ ଲାଲ ପାନ ବିବି, କିଏ ହେବ ମୋର, କିଏ ହେବ ମୋର ଚୁଡ଼ିଆ ଟୋକା? ଏ ମାରି ଗିଡ଼ି ଗିଡ଼ି ଶଗଡ଼ ଗାଡ଼ି। ହଁ, ହଁ। ଏ ମାରି ଗିଡ଼ି ଗିଡ଼ି ଶଗଡ଼ ଗାଡ଼ି, ଗୋଡ଼ ତଲେ ଗଲା ଘଉଁସି ଛିଡ଼ି, କେରେ ଜଟୁଇ ଗୋ। ଛିଣ୍ଡାଗୁଡ଼ାରେ ମୁଇଁ ଗୋ। ଏ ମାରି ଗିଡ଼ି ଗିଡ଼ି ଶଗଡ଼ ଗାଡ଼ି, ଗୋଡ଼ ତଲେ ଗଲା ଘଉଁସି ଛିଡ଼ି, କେରେ ଜଟୁଇ ଗୋ। ଛିଣ୍ଡାଗୁଡ଼ାରେ ମୁଇଁ ଗୋ। ଚିଟ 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 ଅଛି ହେନ୍ତି। ହେ କଥା ଛାଡ଼ି ଆର୍ କହବୁ ଗୋ ମାମୁଁ, ତୋର ମଝା ପିଠେ ମାରିଦେବି ଯେ ଛେରି ପକାବୁ। ଏ ମା, ହେନ୍ତି ବି 8 ଦିନ ହେଲା କିଛି ନାଇଁ ଯିବାର, ମୋର ବଡି ତ କ୍ଲିୟର ହେତା, ମାଡ଼ା ମୁଡ଼ି ଟିକେ କରସୁ ବେଲେ ତୋର ଭଲ ହେତା। ହେନ୍ତା କେ? ହେ ପର୍ଦେ ପଟା କୁରଲୁ ପଟା, ତୋର ଫୁଲାଲିଆ ପନ୍ତେ ଗଠା କାଏଁତି ଗଠାମି? ପର୍ଦେ ପଟା କୁରଲୁ ପଟା, ତୋର ଫୁଲାଲିଆ ପନ୍ତେ ଗଠା କାଏଁତି ଗଠାମି? ଆର୍ ତୋର ହେତି ଢୁଲିଆ ମାମୁଁ, ମୁଇଁ ଖାକେ ଚେକାମି। ଏ ମା, ମୁଇଁ ଫେର୍ ଚେପେ ହେବାଟା ହେତି। କାଏଁ ହେଲା ମା? ନଗର କି ହେ ତମର ଯେନ୍ ଖାକ୍ ଯେନ୍ ତଲ ଯେନ୍ ସେନ ନି ମାରୁଛେ। ହଁ, ହଁ। ହେ ଅସ୍କଟିଆ ବାସ୍ନା କେ ଟିକେ। ହେଟା ସେଣ୍ଟ ମାରିଥିସ ଆର୍ ସେଣ୍ଟ ନି ଆସବା ଗୋ। ଯେ ଇ ଅସ୍କଟିଆ ସେଣ୍ଟ ମାରୁଥିବାଟା ହେନ୍ତିଟା ମାରି ହେବ। କେବେ ହେନ୍ତିଟା ଆସୁଛେ ନା? ହେଟା ନି ମାରି ହେବ, ହେଟା ବଡି କେ ଇନଫେକ୍ସନ ହେସି। ତତେ ଲାଜ ନି ରେ ପିଆଜ। ହେ ମୁଇଁ ତ ଲାଲ ପାନ ବିବି, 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 ଏ। ମୁଇଁ ତ ଲାଲ ପାନ ବିବି, କିଏ ହେବ ମୋର ଚୁଡ଼ିଆ ଟୋକା? ମୁଇଁ ତ ଲାଲ ପାନ ବିବି, କିଏ ହେବ ମୋର, କିଏ ହେବ ମୋର ଚୁଡ଼ିଆ ଟୋକା? ମାମୁଁ ଗୋ, ଇ ମତେ ବାଟେ ଘାଟେ ଚାଲଲେ କେନ୍ତା କରସନ୍ ଜାନସ ଗୋ, ଏ ଘାଟ ପିଲାମାନେ? ଏ ମା, କେନ୍ତା କରସନ୍? କିଏ ମୋର୍ ହାତ୍ କେ ଧରି ଦେସି ଗୋ, କିଏ ମୋର୍ ଗାଲ୍ କେ ଖିଚି ଦେସି, ଆର୍ କିଏ ତ ମୋର୍ ଡେନା କେ ଧରି କରି ଖିଚି ନେଇ ଯାସନ୍। ଏ ମା, ହେଟା ତୋକେ ଗେହ୍ଲ କରୁଥିବେ ରେ ବେଟି। ହରେ, ମୁଇଁ ତ ତାର୍ ସଙ୍ଗେ ସୁରୁ ନ ଯେ ମତେ ଗେହ୍ଲ କରବେ। ମତେ ହେଟା ଛେଡ଼ସନ୍ ଗୋ। ପଲା ଡୁମି କରିଦିଅନ୍ତୁ ତ। କେନ୍ତା କରି ଜାନସ? ହେ କିଏ କହେ ହେଲୋ ହାୟ, କିଏ କହେ ବାଏ ବାଏ, କିଏ ମାଗେ ପତା ଠିକାନା। ଯବାନୀ ମନୀଷା ଭରା, ସହଜେ ନାଇଁ ଦିଏ ଧରା, ମୋର୍ ପଛେ କେତେ ଦିବାନା। କିଏ କହେ ହେଲୋ ହାୟ, କିଏ କହେ ବାଏ ବାଏ, କିଏ ମାଗେ ପତା ଠିକାନା। ଯବାନୀ ମନୀଷା ଭରା, ସହଜେ ନାଇଁ ଦିଏ ଧରା, ମୋର୍ ପଛେ କେତେ ଦିବାନା। ସୁନ୍ଦରୀ ଲାଖି ମୁଇଁ ବିଜଲି ବତୀ, ସୁନ୍ଦରୀ ଲାଖି ମୁଇଁ ବିଜଲି ବତୀ, ଝଲମଲ ମୋର୍ କାନର୍ ଝୁମୁକା। ମୁଇଁ ତ ଲାଲ ପାନ ବିବି, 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 ବିବି। ମୁଇଁ ତ ଲାଲ ପାନ ବିବି, କିଏ ହେବ ମୋର୍ ଚିଡ଼ିଆ ଟୋକା? ମୁଇଁ ତ ଲାଲ ପାନ ବିବି, କିଏ ହେବ ମୋର୍, କିଏ ହେବ ମୋର୍ ଚିଡ଼ିଆ ଟୋକା? ମାମା ଗୋ। ଜାଗା ବଲସି ଗୋ। ଏ ମା, ହେ ବାପ ଦେ ବେଲେ ମୁଇଁ ସୋର୍ ନାଇଁ ପାଏ। କାଣା ଗୋ? ଏକ କାମ କର ଗୋ। କାଁ କା? ଯଦି ହେ ତମର ଭାବିକେ ନୁରୁଛ, ଖୋଜୁଛ ବଏଲେ, ହଁ, ହଁ। ହେ ତମର ବୋଉର ନାଁ ଧରି କରି ଘାଏ ଡାକ। ହେ ମାଇ, ନାଁ ଧରି କରି ଡାକଲେ ଶୁନବେ ଗୋ ମାମୁଁ? ଶୁନବେ, ଶୁନବେ। ସତେ ଗୋ ପିଲା, ତାହେଲେ ମୋର ବୋଉକେ ଡାକସି ଗୋ ମାମୁଁ। ଡାକମି ତ। ଗୁରୁଜୀ, ଗୁରୁଜୀ, ତେରେ ଚଟିଆ, ଗୁରୁଜୀ ମରିଗଲେ ଉଠନ ଖଟିଆ। ହେ ମାମୁଁ, ହି ଘରୁଆ ଡାକେ ତ ନୁରି ଖୁଜି ମନି। ହାରେ ଘରୁଆ ଡାକେ ତ ନୁରି ଖୁଜି ମନି, ନାଇଁ ମିଲୁଛେ ମୋର ବୋଉର ଖବର। କେନକେ ଗଲା ବଲି ଖୁଜି ମରୁଛେ ଗୋ, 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 ଢୁଲିଆ ମୋର, ଗୋ, ଗୋ, ଢୁଲିଆ ମୋର, ଗୋ, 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 ଢୁଲିଆ ମୋର, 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 ଗୋ, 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 ଢୁଲିଆ ମୋର। କାଏଁ ବୋଲୁଛେ? ଏ, ସୁରୁ, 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 ଡେଙ୍ଗନି ଦେଖବା ଲୋକର କେ ଚାହାନି। ଏ, ପାସନେ ବୁ କନି କନି, ପେନ୍ ପିଇବୁ ଛାନି ଛାନି। ସତେ ଗୋ। ଏ, କୁମ୍ଭସ୍ଥଳ ପାନି ଖ। ହଏ, ହଏ, ହଏ। ଏ, କୁମ୍ ଥିପେ ଖ, ଖ। ଗୁଟିଏ ଦାଦା। ଏ, କୁମ୍ଭସ୍ଥଳ ଧମା ସାପ। ହଁ, ହଁ। ଏ, ଧମା ସାପର ମୁଡ଼ି ଚାପଟା। ସତେ ଗୋ। ଏ, ଧୂପଣା ଦେଲା କହରୁ ଦିଟା। କହରୁ ଦିଟା, କହରୁ ଦିଟା। ଏ, ଡୁମ୍ ଡୁମ୍ କେ ସମସ୍ତେ। ଯାରେ। ଏ, ପିଲାର ମନି ଲାଗବା ତତେ। ଠିକ ଗୋ। ଏ, ଜମି ପତଙ୍ଗ। ହଁ। କାଁ କରବ ଗୋ, ହଟାଇ କରି ହଟାଇ ଯା। ମାମୁଁ ଗୋ, ହେ କହ ଗୋ ଢୁଲିଆ, ମାରୁଛେ ମୁଡ଼ିଆ, କହୁ ମା କେନ୍ ଆଡ଼େ ଗଲା। ରନ୍ଧା ବଢ଼ା ବେଗ ହେଇ ଯାଉଛେ ଗୋ, କହେମି ଯଦି ମୁହଁ ଖୁଲା। କହ ଗୋ ଢୁଲିଆ, ମାରୁଛେ ମୁଡ଼ିଆ, କହୁ ମା କେନ୍ ଆଡ଼େ ଗଲା। ରନ୍ଧା ବଢ଼ା ବେଲ ଗଢ଼ି ଯାଉଛେ ଗୋ, କହେମି ଯଦି ମୁହଁ ଖୁଲା। ସବୁବେଲେ ପରା ଭୁଲି ଯା, ଦାଦାକେ ମୋର୍ କହେମି କଥା। ସବୁବେଲେ ପରା ଭୁଲି ଯା, ଦାଦାକେ ମୋର୍ କହେମି କଥା। ବବତା ନାଇଁ ଘରେ ସାରେ ନାଇଁ, ବବତା ନାଇଁ ଘରେ ସାରେ ନାଇଁ, ଇ ବହୁ ଟୁରି ଘର। ଖୁବ୍ ସମ୍ବଲପୁରୀ ବୋଲୁଛନ୍ ଗୋ। ହିସାର ଦେଖି କରି ଜଗାବାସି।